ତାପରେ କାଣା ହେଇଛେ? ଆଗୋ ଡେବିରିନାକେ ତାର ନଥଟେ ପିନ୍ଧିଥାଏ, ମୁହଁଟା ଯୋଉଥାଏ ଝକି, ମୋର ଧନର ମୁହଁଟା ଯୋଉଥାଏ ଝକି। ଏ ମତେ ଦେଖି କରି ହସି ଦେଲା ବେଲୁ, ନାଇଁ ପାରୁଛେ ମୁଇଁ ଟାକି, ରେ ଧନର ନାଇଁ ପାରୁଛେ ମୁଇଁ ଟାକି। ଏ ସୁନା କି ରୂପା ତି ଦିଟା ଗଢ଼ା ଯେ, ଦିଟା ଗଢ଼ା ଯେ, ଦିଟା ଗଢ଼ା ଯେ। ଆର୍ ସୁନା କି ରୂପା ତି ଦିଟା ଗଢ଼ା ଯେ, ଦିଟା ଗଢ଼ା ଯେ, ଦିଟା ଗଢ଼ା ଯେ। ଦେଖି ମୋର ମନେ ଶୀତଟା ବନା, ଏ ମୋର ଦିଲେ ଶୀତଟା ବନା, ଏ ମୋର ମନ ଲାଗେ ତୋଟା ବନା, ମୋର ଧନ, ମୋର ସୁନା, ମୋର ରାନୀ, ଆସ ଗୋ ମୋର ଦୂତୀ ନବେନା। ଏ ମୋର ମନ ଲାଗେ ତୋଟା ବନା, ଏ ମୋର ଦିଲ ଲାଗେ ତୋଟା ବନା, ମୋର ଧନ, ମୋର ସୁନା, ଆସ ଗୋ ମୋର ଦୂତୀ ନବେନା। ଏ ମତେ ଦେଖି କରି ହସି ଦେଲା ବେଲୁ, ନାଇଁ ପାରୁଛେ ମୁଇଁ ଟାକି, ରେ ଧନର ନାଇଁ ପାରୁଛେ ମୁଇଁ ଟାକି। ଏ ସୁନା କି ରୂପା ତି ଦିଟା ଗଢ଼ା ଯେ, ଦିଟା ଗଢ଼ା ଯେ, ଦିଟା ଗଢ଼ା ଯେ। ଆର୍ ସୁନା କି ରୂପା ତି ଦିଟା ଗଢ଼ା ଯେ, ଦିଟା ଗଢ଼ା ଯେ, ଦିଟା ଗଢ଼ା ଯେ। ଦେଖି ମୋର ମନେ ଶୀତଟା ବନା, ଏ ମୋର ଦିଲେ ଶୀତଟା ବନା, ଏ ମୋର ମନ ଲାଗେ ତୋଟା ବନା, ମୋର ଧନ, ମୋର ସୁନା, ମୋର ରାନୀ, ଆସ ଗୋ ମୋର ଦୂତୀ ନବେନା। ଏ ମୋର ମନ ଲାଗେ ତୋଟା ବନା, ଏ ମୋର ଦିଲ ଲାଗେ ତୋଟା ବନା, ମୋର ଧନ, ମୋର ସୁନା, ଆସ ଗୋ ମୋର ଦୂତୀ ନବେନା।